ເຫັນປ່າຂອງພໍ່ເພັດພັນ ຂອງພໍ່ເພັດພັນບອກວ່າ ໂອ້ຍ ລົດ ອບຕ ມາເມືອແລ້ວວ່າຊັ້ນ. ຂອງຂ້ອຍນີ້ຫັ້ນ ອບຕ ຢູ່ຝັ່ງພຸ້ນ ດູແລຄວບຄຸມ ຢູ່ຝັ່ງທິດຕາເວັນຕົກຂອງພື້ນທີ່ຂອງສາວສະກົນເນາະ. ພື້ນທີ່ສາວສະກົນນີ້ຈະມີປ່າຢູ່ທັງໝົດທີ່ເປັນປ່າດັ້ງເດີມ ແລ້ວກໍປູກເສີມນີ້ ທັງສະໝຸນໄພ ແລ້ວກໍເປັນພວກເປັນປ່າເບັນຈະພັນຫັ້ນ ຊິປູກເສີມຕະຫຼອດທຸກປີ ເພາະເອງ ປູກເສີມເອງ ເອົາໄວ້ໃຊ້ສອຍນີ້ແຫຼະພີ່ນ້ອງ. ແຕ່ວ່າ ເບິ່ງສະພາບ ຈິກ ຮັ່ງ ຊິຫຼາຍ ແລ້ວກໍໄມ້ແດງເນາະ ໄມ້ທ້ອງຖິ່ນຂອງເຮົານີ້ແຫຼະ ແລ້ວກໍປູກໄຜ່ຮອບນອກ. ເບິ່ງໂລດໃບໄມ້ມັນ ໂອ້ຍ ຖ້າມາແບບນີ້ຫັ້ນຕາຍໂລດໄຟ. ອັນນີ້ຈະເປັນຖະໜົນທີ່ເອົາໄວ້ສັນຈອນກັນໃນລະຫວ່າງຊາວບ້ານນຳກັນນີ້ແຫຼະ ກໍເປັນທາງກັນໄຟນຳໃນແຕ່ລະປີຫັ້ນ ທີ່ປ່ານີ້ຍັງຢູ່ຫັ້ນ ແຕ່ກະເປັນພື້ນທີ່ໃນການໃຊ້ຫາຢູ່ຫາກິນຄືກັນ ໃນຈຸດປະສົງທີ່ເກັບໄວ້ນີ້ກໍໄດ້. ມີລະດູເຫັດ ເຮົາກໍໄດ້ເກັບເຫັດເນາະພີ່ນ້ອງເນາະ ແຕ່ວ່າອັນຕະລາຍກໍຄືນີ້ລະ ໄຟປ່າມາກໍຊິເປັນຕົວສ່ຽງ ກໍຕ້ອງມາດູແລຈັດການເອົາ ເພາະວ່າສ່ວນມາກເປັນຖະໜົນແບບນີ້ຫັ້ນ ບໍ່ຢາກລົບກວນພີ່ນ້ອງໃນການມາດູແລຈັດການ ແຕ່ນີ້ກໍຕ້ອງເຝົ້າລະວັງກົວ ເພາະວ່າເກີດແຮງລົມແລ້ວເປັນຄື້ນລົມປິວມາກະທົບນີ້ກໍອັນຕະລາຍສູງສຸດນະ ພື້ນທີ່ຂອງສາວສະກຸນ ເພາະວ່າໃບໄມ້ມັນເຍອະເນາະ. ເບິ່ງໂລດພີ່ນ້ອງເອີຍ ໃບໄມ້ກໍຫຼາຍແທ້ໆ ນີ້ລະບັນຫາ ນີ້ໃບ ສະເພາະໃບໄຜ່ນີ້ກໍເຫຼືອເຟືອແລ້ວນີ້ຮະ ໃນການຈົດສະໜວນມັນຮະ ມັນພົ່ນ ລົມມາແບບແລ່ນມາເລີຍພີ່ນ້ອງ ມັນແບບ ມັນຄືວິ່ງມາເໝືອນຈະຫຼວດແບບນີ້ຮະ ຄຳວ່າແລ່ນນີ້ ບໍ່ຢາກເວົ້າ. ຂໍ້ດີໃນການປູກປ່າກໍດີ ແຕ່ຂໍ້ເສຍຄືເວລາໄຟເຂົາຈຸດເຜົາທີ່ອື່ນແລ້ວ ມັນລຸກລາມມານີ້ ກໍສ່ຽງໃນການເຝົ້າລະວັງເດ້ພີ່ນ້ອງເອີຍ. ໂອ້ ຜູ້ຄວັນຂະໂມງໂສງເສງພຸ້ນເດ້ ເບິ່ງໄດ້ສຽງພຸ້ນ ໂອ້ໂຫ ສຽງເໝືອນມາສຽວແທ້ໆ ໂອ້ ຕາຍໂລດ ພີ່ນ້ອງເອີຍ.